ສະຫວັດດີຄ່ະບາງແສນ ໃຄຢູ່ບາງແສນບ້າງຄະ? ຄອມເມັນມາດ້ວຍນະທຸກຄົນ. ໄປກິນເຂົ້າໄປ ທີມງານເຮົາ ໂອ້ໂຫ ບໍ່ໜ້ອຍເລີຍເດີພີ່ນ້ອງເດີ. ທີມງານບັກຫຼາຍເລີຍ ມານັ່ງກິນຢູ່ນີ້ເດີພີ່ນ້ອງເດີ. ນີ້ ຟ້າລູກ ອາກາດເຢັນບໍ່? ອາກາດເຢັນເນາະ ແຄມທະເລເນາະ. ນີ້ ກຽມກິນເຂົ້າທຸກຄົນ ເລາະທ່ຽວແລ້ວກະກຽມກິນເຂົ້າຈ້າ. ຕອນນີ້ອາຫານກຳລັງລົງແລ້ວຈ້າທຸກຄົນ. ປາໂທ ລົມແຮງໆເນາະ ເບິ່ງແມ ລົມແຮງສຸດໆເລີຍ. ປາໂທ ຄົນອັນນີ້ຍັງບໍ່ຍອມກັບທະເລເນາະ ຄົນອັນນີ້ເນາະ. ຂຶ້ນມາກິນເຂົ້າກ່ອນຈ້າ ຂຶ້ນມາກິນເຂົ້າກ່ອນຈ້າ ຍັງບໍ່ຍອມກັບທະເລຢູ່ເບ. ມັນຈະສູ້ກັບທະເລອີກບໍ່? ມາຮອດປະເທດໄທ ເຂົາຍັງທັກວ່າໜ້າແມ່ປຸ້ງຈັ່ງໃດ ຄືບໍ່ມີສິວ ຄືບໍ່ມີຝ້າ ຄືໜ້ານຽນແທ້ທຸກຄົນ. ເມື່ອວານນີ້ຕາກແດດເບິດມື້ລົງທະເລເນາະ ໜ້າຍັງບໍ່ສິວບໍ່ຂຶ້ນຈັກເມັດ. ລ້າງສະບູກີວີ ລ້າງໜ້າສະອາດ ສິວບໍ່ເກີດ ຝ້າບໍ່ຂຶ້ນ. ບອກເລີຍ ສິວຍຸບໄວ ຝ້າຈາງໄວ ເປັນສະບູທີ່ອ່ອນໂຍນ ແຕ່ເນັ້ນເລື່ອງສິວຝ້າ. ບຳລຸງເຊຣັມ ເຊຣັມຈະລົດລອຍດຳລອຍແດງ ລົດຝ້າລົດກະ ຍົກກະຊັບຮູຂຸມຂົນ ຄືເຫັນຜົນຕັ້ງແຕ່ຊອງແລກໂລດນະ ໃຊ້ຕັ້ງແຕ່ຄືນແລກຄືນຄັກແລ້ວພີ່ນ້ອງ. ໂອເຄ ກັນແດດ ຄືບອກເລີຍເປັນກັນແດດກັນນ້ຳ ຄຸມມັນກັນເຫື່ອ ເປັນກັນແດດທີ່ບໍ່ເປັນສິວອຸດຕັນ ບໍ່ເປັນຄຣາບລະຫວ່າງວັນ ໄດ້ທຸກສະພາບຜິວ. ແລະ ໂອເຄ ແປ້ງເນາະ ເຮັດໃຫ້ໜ້ານຽນໆເລີຍ ຕົບເລີຍເດີ. 01 ຜິວຂາວ 02 ຜິວສີແທນ ປົກປິດລອຍດຳລອຍແດງ ປົກປິດຫຼຸມສິວ ຄຸມສິວ ປົກປິດຝ້າກະ ປົກປິດຈຸດດ່າງດຳ ຄັກອີ່ຫຼີທຸກຄົນ. ມາກິນເຂົ້າກ່ອນທຸກຄົນ ກອງທັບຕ້ອງເດີນດ້ວຍທ້ອງເນາະ ແລ້ວກໍຈະທ່ຽວຕໍ່ ແບບຕະລຸຍແບບສຸດໆເລີຍນະ ໄປແບບຄຸ້ມສຸດໆ. ມີແຕ່ຄົນຫິວ ກິນຫຍັງກໍແຊບ ກິນຫຍັງກໍເບິດ. ນີ້ ສະຖານະການຕອນນີ້ທຸກຄົນ ອັບເດດຂອງການກິນເຂົ້າກ່ອນເດີ. ກອງທັບຕ້ອງເດີນດ້ວຍທ້ອງເນາະ ໄປທ່ຽວມາເມື່ອຍແຮງ ຜູ້ໃດກໍໄດ້ຫິວເຂົ້າ. ກິນເຂົ້າ ກິນເຂົ້າແຄມຫາດເນາະ ລົມກໍຈະພັດວອຍໆວີໆ ແບບປະມານນີ້. ນີ້ ແຊບຢູ່ບໍ່ພີ່ນ້ອງ? ແຊບຢູ່ບໍ່? ບໍ່ເຫຼືອຫວາ? ມີຕາວ່າບໍ່ເຫຼືອຄວາມແຊບ. ເຈົ້າກິນເບິດຫຼາຍເທົ່າໃດ? ບໍ່ຮູ້. ບໍ່ຮູ້. ເຈົ້າຄືບໍ່ຊັ່ງນ້ຳໜັກ? ເອົາ ກິນເທົ່າໃດເຈົ້າກໍຊັ່ງເອົາຕົວະ. 28. 28 ປ້າ ກິນເບິດ 28. ໂອ້ໂຫ ຫາດຍາວຢຽດເລີຍ ທະເລຄື້ນໂຄດແຮງເລີຍຢູ່ນີ້. ໃຜຢູ່ບາງແສນແດ່ນໍ? ນີ້ມາຮອດບາງແສນອີກແລ້ວ. ບັນຍາກາດ ໂອ້ ຄັກ ມາກິນເຂົ້າແຄມຫາດນີ້. ສະຫຼຸບກໍຄືແຊບທຸກເມນູຈ້າທຸກຄົນ ກິນຢ່າງໃຫຍ່ຈ້າ ທ່ຽວຢ່າງໃຫຍ່. ໃຜທີ່ຢາກມີຜິວຂາວເນາະພີ່ນ້ອງ ເບິ່ງນີ້ ຜິວໃສ ຜິວເງົາ ຜິວອອຣາ ເຊັດນີ້ ໜຶ່ງແຖມໜຶ່ງ. ພັກເບຣກແປັບໜຶ່ງພີ່ນ້ອງ ບູດຈາກຂ້າງໃນ ເອົາມາຈາກຂ້າງນອກ ບຳລຸງຜົມ ບຳລຸງເລັບ ບຳລຸງຂໍ້ກະດູກ. ຜູ້ໃດແດ່ທີ່ຜິວແຫ້ງ ຜິວຫ່ຽວ ຜິວຫຍາບ ຜິວດຳ ຄຳເສຍ ນອນເດິກ ພັກຜ່ອນໜ້ອຍ ຜິວໂຊມ ຈັດເຊັດນີ້ເລີຍ ບຳລຸງພາຍໃນສູ່ພາຍນອກ ບູດຈາກຂ້າງໃນ ເອົາມາຈາກຂ້າງນອກ ຜິວເງົາ ຜິວລື່ນ ຜິວໄຫຼ ຕັ້ງແຕ່ເຊັດແລກ. ຜູ້ໃດກິນກໍເຫັນຜົນຕັ້ງແຕ່ເຊັດແລກ ກໍຄືເຊັດນີ້ ໜຶ່ງແຖມໜຶ່ງ.